ཆོས་གྲོགས་ལྷན་རྒྱས་ཚང་མ་ལ་དེ་རིང་གཟའ་པ་སངས། དེ་ནི་པ་སངས་བྱ་བ་ཀུན་ལ་བཟང་ཞུས་ཏེ་སྤྱོད་འཇུག་གི་སློབ་ཚན་ནི་མཚམས་ལ་ཞུས་པ་ཡིན་ན་ཤོ་ལོ་ཀ་110་པ། ལེའུ་གསུམ་པའི་ཤོ་ལོ་ཀ་དགུ་པ་གཟིགས་ས་མཛད་དང་། སེམས་ཅན་ཕོངས་ཤིང་དབུལ་བ་ལ། བདག་ནི་མི་བཟད་དེར་གྱུར་ཏེ། ཡོ་བྱད་མཁོ་དགུ་སྣ་ཚོགས་སུ། མདུན་ན་ཉེ་བར་གནས་གྱུར་ཅིག་ཟེར་རེ་ཚིག་མ་སྙིང་རྗེ་མིག་གསུང་བ་མཛད་འདུག་ག་ལ། འི་དོན་དག་པོ་ཅི་ཞུས་ཏེ་ནོག་ཞུ་བ་མཉམ་པོ་དེ་ནི་ང་དང་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པའི་ལེའུ་གསུམ་པའི་ནང་ལོགས་ནས་དེ་ནི་བསྔོ་བའི་དེ་ནི་ང་དང་སྐོར་པོ་ནོག། དེ་ནི་བསྔོ་བ་དེ་ལ་དེ་ནི་མདང་ནས་ཞུ་མཁན་ཙོགས་ལ་ནི་སྤྱི་བཏང་དེ་ནི་བསྔོ་བ་མཛད་སྟངས་པོ་ང་དང་དེ་ནི་ཞུས། དེ་སྟིང་པོ་ནི་དེ་ནི་བསྔོ་བ་པོ་ཁྱེར་ཏེ་ནད་པའི་དོན་ལ་བསྔོ་བ་ཅོ་སྟངས་པོ་ཞུས། དེ་ན་ཙོགས་ཀ་བཀྲེས་པ་དང་སྐོམ་པ་ཡང་ན་དེ་ནི་ང་དང་ཅི་ཞུ་ཆོག་ཞུ་མཉམ་པོ་ལྟོགས་རི་སྐོམ་རི་ཐོང་མཁན་ནི་དོན་དག་ལ། དེ་ནི་ང་དེ་དགེ་བ་ཙམ་ཞིག་ཅོས་སེ་ཡོད་པ་ན་ཚེ་རབས་འཁོར་བ་ཐོག་མ་མ་མཆིས་པ་ན་དགེ་བ་ཙམ་ཞིག་ཅོས་སེ་ན་དེ་ཚང་མ་ལ་དེ་ནི་བཀྲེས་སྐོམ་སེལ་ཞིག་ཟེར་རེ། ཡང་མེད་ན་དེ་ནི་ང་དང་ཕི་ཆེ་ནས་ཟུག་མཁན་ཙོགས་ལ་བཀྲེས་པ་རྣམས་ཀྱི་ཟས་དང་ནི། སྐོམ་པ་རྣམས་ཀྱི་ཆུ་དང་ནི། བཏུང་བ་ཞིམ་པོ་ཐོབ་པར་ཤོག་ཞུ་མཁན་ཙོགས་ལ་ཏོ་བསྔོ་བ་མཛད། ད་དེ་རིང་ཅི་ནོག་ཟེར་ན་སྡུག་གུ་འགྱུར་བའི་དེ་ནི་ད་རྒྱུ་བསྔོ་བ་ཟེར། ད་སྡུག་གུ་འབྱུང་བ་ཟེར་མཉམ་པོ། དེ་ནི་འདོད་ཟེར་ན་དེ་ནི་ང་དང་འདོད་པ་ཅི་ཞིག་ཡོད་ན། དགུ་ཟེར་ན་འདོད་པ་ཚང་མ་ལ་ཞུས་ཏེ་ནོག་ཧ་ལ། ཡོད་ཚད་པོ་ཚང་མ་ལ་དེ་ནི་སྡུག་གུ་ཞུས་ཏེ་ནོག་པ། ད་སྡུག་གུ་འབྱུང་བ་ཟེར་ན་ཅི་བསམ་འགྲུབ་པའི་དོན་ལ་དེ་ནི་བསྔོ་ཅེས་པོ་ཞུས་ཏེ་ནོག་ཧ་ལ། ད་ཅི་བསམ་འགྲུབ་པའི་དོན་ལ་ཀ་ཟུག་བསྔོས་ཏེ་ནོག་ཞུ་བ་མཉམ་པོ། དེ་ནི་ད་ང་དང་ཕྱག་དཔེ་ཁོ་རང་གཟིགས་ས་མཛད་དང་། སེམས་ཅན་ཕོངས་ཤིང་དབུལ་བ་ལ་ཟེར། དེ་ནི་ང་དང་སེམས་ཅན་ཟེར་མཉམ་པོ་མདང་ནས་ཞུ་མཁན་ཙོགས་ལ། དེ་ནི་ཉོན་མོངས་པ་དང་དེ་ནི་ང་དང་དེའི་ནང་ནས་ཀྱང་དེ་ནི་ད་ཉོན་མོངས་པའི་གཞན་དབང་དུ་སོང་སེ་འཁོར་བ་ན་འཁོར་རེ་འདུག་མཁན། ཡང་ན་དེ་ནི་ཕོངས་ཤིང་ཟེར་མཉམ་པོ། དེ་ནི་སེམས་ཅན་ཀ་ཟུག་ཞིག་ཡོད་པ་ཡིན་ན་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལ་དེ་ནི་ང་དང་གཅིག་དང་གཅིག་གིས་དེ་ནི་ང་དང་ཕོངས་སེ་ཡོད་དེ་ནོག་པ། དཔེ་ཙོགས་ཤིག་ཡིན་པ་ཡིན་ན་དེ་ནི་ང་དང་ཙམ་ཞིག་གི་ཕྱུག་པོ་ཡིན་ཞུས་པ་ཡིན་ན་ཡང་ཏོ་ལ་དེ་ནི་ཁ་ཆེ་དབང་ཐང་ཅིག་དེ་ནི་ང་དང་དབང་ཐང་ཅིག་གི་ཡང་ང་དང་ཅིག་ཕོངས་བཞག་མཁན་ཙོགས་ཤིག། ཙམ་ཞིག་གི་དབང་ཐང་རྒྱ་ཆེན་པོ་ཡོད་ཟེར་ན་དབང་ཆ་ཆེན་པོ་ཡོད་ཟེར་ན་ཡང་དེ་ནི་ང་དང་རྒྱུ་ནོར་རེ་ཕོངས་འདུག་མཁན། ཡང་མེད་ན་ཅིག་ང་དང་ཙམ་ཞིག་གི་དེ་ནི་རྒྱུ་ནོར་དཔལ་འབྱོར་དབང་ཐང་ཡོད་ཡིན་ཟེར་བ་ཡིན་ན་ཡང་དེ་ནི་ང་དང་དེ་ཁོར་ལ་གཟུགས་པོ་བདེ་ཐང་མེད་ད་ཕོངས་འདུག་མཁན་ཅིག་ཙོགས་ཤིག། ཕོངས་ཟེར་མཉམ་པོ་དེ་མེད་མཁན་ཕྱོགས་ཅིག་ནས་མེད་མཁན་ཅིག་ཡོང་ནོག་པ། དོ་ལ་ཕོངས་ཤིང་ཟེར་ནོག་ཧ་ལ། ཕོངས་ཤིང་དབུལ་བ་ཟེར་ན་དེ་ནི་ད་ང་དང་ཅང་མེད་མཁན་ཙོགས་ཤིག་ཞུས་ཏེ་ནོག་པ། ད་སེམས་ཅན་ཕོངས་ཤིང་དབུལ་བ་ལ་ཟེར་ན་སེམས་ཅན་སྐྱོ་མོ་ཡིན་མཁན་ཞུས་ཏེ་ནོག། ཅི་སྐྱོ་པོ་ཟེར་ན་དེ་ནི་རྒྱུ་ནོར་དཔལ་འབྱོར་ཡིན་ན་འདྲ། ཁ་ཆེ་དབང་ཐང་ཡིན་ན་འདྲ། དེ་ནི་གཟུགས་པོའི་བདེ་ཐང་ཡིན་ན་འདྲ། དེ་ཚང་མ་ལ་ཕོངས་མཁན་ཀུན་ལ་ཞུས་ཏེ་ནོག་ཧ་ལ། དེ་ནི་བདག་གིས་ད་དགེ་བ་ཙམ་ཞིག་ཅོས་སེ་ཡོད་ན་ཚེ་རབས་འཁོར་བ་ཐོག་མ་མ་མཆིས་པའི་ནི་ད་ས་ཚོགས་པ་དགེ་བ་ཙམ་ཞིག་ཅོས་པ་ཡིན་ན་འདྲ། ཡང་ན་སྤྱོད་འཇུག་ག་དང་ནི་ང་དང་ཞུ་མཁན་ཙོགས་ལ། དེ་ནི་ཕྱག་འཚལ་བ་དང་མཆོད་ཅིང་བཤགས་པ་དང་རྗེས་སུ་ཡི་རང་། དེ་ནི་བསྐུལ་ཞིང་གསོལ་བ་འདེབས་པའི་བར་དུ། དགེ་བ་ཙམ་ཞིག་ཅོས་སེ་ན་དེ་དགེ་བ་ཚང་མ་བདག་ནི་མི་ཟད་གཏེར་གྱུར་ཅིག་ཟེར། དེ་དགེ་བ་ལ་དེ་ནི་ད་ང་རང་ཡིན་ན་ཡང་དེ་ནི་དེ་སེམས་ཅན་ཀུན་ལ་དེ་ནི་ཅི་བསམ་འགྲུབ་ཅེས་སི་དེ་ནི་ང་དང་གཏེར་ཙོགས་ཤིག་གྱུར་ཅིག་ཟེར་ཧ་ལ། རྒྱུ་ནོར་རེ་ཕོངས་མཁན་ཡོད་ན་ཡིན་ན་རྒྱུ་ནོར་རེ་གཏེར་ཙོགས་ཤིག་གྱུར་ཅེས་ཤིག། ཡང་མེད་ན་དེ་ནི་དབང་ཐང་གི་ཙོགས་ཤིག་དེ་ནི་ཕོངས་མཁན་ཡིན་ན་དབང་ཐང་གི་གཏེར་གྱུར་ཅེས་ཤིག། ཡང་མེད་ན་བདེ་ཐང་གི་ཕོངས་མཁན་ཙོགས་ཤིག་ན་བདེ་ཐང་གི་གཏེར་ཙོགས་ཤིག་གྱུར་ཅིག་ཟེར། གཏེར་ཁ་ཙོགས་ཤིག་གྱུར་ཅིག་ཟེར། བདག་ནི་མི་ཟད་གཏེར་གྱུར་ཏེ། ད་བདག་མི་ཟད་གཏེར་གྱུར་ཏེ་ཅི་ན་ཡོ་བྱད་མཁོ་དགུ་སྣ་ཚོགས་སུ་ཟེར་དུག་ཧ་ལ། ད་ཅི་ཞིག་དེ་ནི་སྒྲུབ་དགོས་པ་ཡིན་ན་ཟེར་ན་ལ། ད་ང་དང་མི་ཀུན་ལ་འདོད་པ་མི་འདྲ་མི་འདྲ་ཡོད་དེ་ནོག་པ། དཔེ་ཙོགས་ཤིག་ཡིན་པ་ཡིན་ན་དེ་ནི་ང་དང་ཅི་ནོག་ཟེར་ན་སྤྱོད་འཇུག་ཁོ་རང་ན་དེ་ནི་གསུང་མཁན་ཙོགས་ལ་ནི་ནད་པ་ཡིན་པ་ཡིན་ན་དེ་ནི་རྒས་པ་རྒུད་པ་ནད་ལས་སྒྲོལ་ཅེས་སི་དེ་ནི་ཡོ་བྱད་ཅིག་དགོས་ས་ནོག། ནད་ལས་སྒྲོལ་དགོས་ས་ནོག། སེམས་ཅན་ནད་པ་ཇི་སྙེད་པ། མྱུར་དུ་ནད་ལས་སྒྲོལ་གྱུར་ཅིག་གསུང་བ་མཛད་དེ་ནོག་པ། དེ་ན་ཙོགས་མི་འཇིགས་མཁན་ཅིག་ཡིན་ན་མ་འཇིགས་ཤིག་ཟེར། དེ་ནི་མ་འཇིགས་ཟེར་ཟེར་ཁོ་བ་དེ་ནི་ཡོ་བྱད་ཅིག་ཐོབ་ཤིག་ཟེར། ཨ་ནི་སྐྲག་པ་རྣམས་ནི་འཇིགས་མེད་ཤོག་ཟེར། མི་དམ་སེ་བོར་གོ་ཅིག་ན་སྒྲོལ་ཅིག་ཟེར། བཅིངས་པ་རྣམས་ནི་གྲོལ་གྱུར་ཅིག་ཟེར་མཁན་ཙོགས། དེ་ན་ཙོགས་མཐུ་མེད་རྣམས་ནི་མཐུ་ལྡན་ཞིག། ནུས་པ་ཅང་མེད་མཁན་ཀུན་ལ་ནུས་པ་ཐོབ་ཤིག་ཟེར་མཁན་ཙོགས་དང་། དེ་ན་ཙོགས་དེ་ན་ངོ་ཡོང་བ་སྐྱོད་མཁན་ཅིག་ཡིན་ན་ལམ་ཙ་རྒྱལ་ལ་ཡོང་ཞིག་ཟེར་མཁན་ཙོགས་དང་། ད་སོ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 ་དེ་ནི་ཀ་ཟུག་ཅིག་དགོས་ན་ཡིན་ཡོ་བྱད་མཁོ་དགུ་སྣ་ཚོགས་སུ་ཟེར་ཧ་ལ། དེ་ནི་ཅི་ཞིག་དགོས་སྙིང་འདོད་པ་ཡིན་ན་མཁོ་དགུ་ཟེར་མཉམ་པོ་དེ་ནི་ཀ་ཟུག་ཅིག་དགོས་པ་ཡིན་ན། དགུ་ཟེར་མཉམ་པོ་དེ་ནི་ཅི་དང་ར་ག་ཏུ་ག་ག་ཞུ་གུ་འབྲི་ག་ན་ཡོད་ཀྱག། དེ་ནི་ཟླ་བ་ག་ཞུ་གུ་འབྲི་ག་ན་ཡོད་དེ་ནོག་ཧ་ལ། རྡོག་རྡོག་བྱས་པ་ན་ཟླ་བ་ག་ཞུ་གུ་འབྲི་ན་དེ་ནི་མང་ཤོས་པོ་ཞུས་ཏེ་ནོག་པ། ད་གྲངས་ཀའི་ནང་ན་མང་ཤོས་པོ་དགུ་པོ་ནོག་པ། དེ་ནི་ར་ག་ཏ་ག་ག་ཞུ་གུ་ཟེར་ན་དེ་ནི་མང་ཤོས་པོ་ཞུས་ཏེ་ནོག། དེ་ནི་མང་པོ་ཞུས་ཏེ་ནོག་ཧ་ལ། ཙོགས་ནོག་དེ་ཀ་སོང་པ་ཟེར་ནས་དེ་ནི་ང་དང་ཡོ་བྱད་མཁོ་དགུ་སྣ་ཚོགས་སུ་ཟེར་མཉམ་པོ་ཀ་ཟུག་ཞིག་དེ་ནི་དགོས་སྙིང་འདོད་ན་དེ་ཚང་མ་དེ་ནི་འབད་རྩོལ་མེད་པ་ཅང་དཀའ་ལས་རྒྱབ་མི་དགོས་ཅེས་མདུན་ན་ཉེ་བར་གནས་གྱུར་ཅིག། དག་ས་རང་ཐོབ་ཤིག་ཞུས་ཏེ་ནོག་ཧ་ལ། ཏོ་ཆན་ཆུ་ལ་ཞུས་ཏེ་མ་ནོག། དེ་ནི་ང་དང་དགེ་བ་ཙམ་ཞིག་ཅོས་སེ་ཡོད་མཁན་རང་གཞན་གྱི་དགེ་བ་ཙམ་ཞིག་བསགས་སེ་ཡོད་ན་དེ་བསགས་མཁན་པོ་ཚང་མ་དེ་ནི་སྨོན་ལམ་དེ་ནི་སངས་རྒྱས་དང་བྱང་ཆུབ་སེམས་དཔའ་ཀུན་ལ་སྨོན་ལམ་གྱི་ང་དང་ བསྔོ་བའི་རྟེན་ཙོགས་པོ་དེའི་མདུན་ལ་དེ་ནི་བསྔོ་བ་མཛད་པ་ཟེར་ནས། དེ་ནི་ཁོ་སྨོན་ལམ་འགྲུབ་མ་འགྲུབ་པའི་དེ་ནི་ང་དང་སྤེ་ར་སོ་སོ་ནོག། ཡིན་ན་སྨོན་ལམ་དེ་ཟུག་ཅིག་བརྒྱབ་པ་མཉམ་པོ་དེ་ནི་ཚོགས་བསོད་ནམས་བསགས་ཅེས་པོ་དེ་ནི་གཏན་འཁེལ་ཙོགས་སུ་སོང་པ་ཟེར་ནས། ཚོགས་བསོད་ནམས་བསགས་ཅེས་སི་ཐབས་ཤེས་ཤིག་ཡིན་ནོག་ཡ་ལེ། དེ་ནི་ཚོགས་བསོད་ནམས་བསགས་མཉམ་པོ་ཅི་ཡོད་ཀྱག་ཞུ་མཉམ་པོ་དེ་ནི་ང་དང་འགྲོ་ལ་ཕན་ཕྱིར་སངས་རྒྱས་པོ་འགྲུབ་ཡོང་ཅེས་ཅན་ཅིག་སོང་ཟེར་ནོག་ཡ་ལེ།